သူပြည်သားပေါင်းအားလုံး သာလီစွပါ။ ကျွန်တော် RK Princess Media ကနေ အပတ်စဉ် ထုတ်လွှင့်တင်ဆက်ပေးနေတဲ့ တစ်ပတ်အတွင်း ထူးခြားဖြစ်စဉ် ပေတ သတင်း အစီအစဉ်ကနေ ကြိုဆိုလိုက်ပါတယ်။ ဒီတစ်ပတ်အတွင်း ထူးခြားဖြစ်စဉ် ပေတ သတင်း အစီအစဉ်ကိုတော့ ကျွန်မ ခိုင်ဒင်းနဲ့အတူ ကိုတညာဦးက တာဝန်ယူတင်ဆက်ပေးလောက်စွပါ။ ဒီတစ်ပတ် စုဆောင်းထားတဲ့ ပေတ သတင်းတွေကတော့ မတ်လ 31 ရက်နေ့မှာ ကျောက်ဖြူ စွန်ချောင်းကို စစ်ကောင်စီ လက်နက်ကြီးနဲ့ပစ်လို့ ရဟန်းတော်တစ်ပါး ပျံလွန်ပြီး အရပ်သားပြည်သူတစ်ယောက် သေဆုံး၊ ဆရာတော်ကြီးတစ်ပါးနဲ့ ကိုယ်ဝန်ရှင်တစ်ပါး အပါအဝင် ခုနစ်ယောက် ဒဏ်ရာရရှိလာပါတယ်။ မတ်လ 31 ရက်နေ့က စစ်ကျည်မိုင်းနင်းမိလို့ တောင်ကုတ်ဒေသခံ အမျိုးသမီးတစ်ယောက် ခြေတစ်ဖက် ပြတ်ထွက်လာပါတယ်။ ပုဏ္ဏားကျွန်းမှာ PYA က အာရက္ခပြည်သူ့တော်လှန်ရေးအစိုးရနဲ့ ပူးပေါင်းပြီး သောက်သုံးရေ ဆက်လက်လှူဒါန်းလျားဟင်းကို မတ်လ 31 ရက်နေ့မှာ ထုတ်ပြန်ပါတယ်။ ဧပြီ 1 ရက်နေ့က စစ်တွေမှာ စစ်ကောင်စီ ညမထွက်ရအမိန့် ထုတ်ပြန်လိုက်ပါတယ်။ ဧပြီ 1 ရက်နေ့က မောင်တောမှာ မွတ်စလင်မမရှင်တစ်ယောက် သတ်ဖြတ်ခံလိုက်ရပါတယ်။ အပိုင်ရန်ကောက် ထုတ်ပြန်ထားတဲ့ စစ်ကောင်စီကြောင့် ဧပြီ 4 ရက်နေ့မှာ တောင်ကုတ်မြို့နယ်ကို ဗုံးကြဲခဲ့ဆိုတဲ့ သတင်းနဲ့ ဧပြီ 4 ရက်နေ့က တောင်ကုတ်မှာ စစ်ကျည်ဗုံးပေါက်ကွဲလို့ အရှင်တစ်ယောက် သေဆုံးဆိုတဲ့ သတင်းတွေပါ။ ဟုတ်ပါယ မမခိုင်ဒင်း။ ကျွန်တော် စုစည်းထားတဲ့ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်း သတင်းတွေကတော့ တောင်ကုတ်မြို့နယ်က ရပ်ရွာတချို့မှာ အာရက္ခပြည်သူ့တော်လှန်ရေးအစိုးရ သောက်သုံးရေ ထောက်ပံ့ဆိုတဲ့ သတင်း၊ ဧပြီ 2 ရက်နေ့က မောင်တောမှာ ကျွဲရွာသားတွေ ဒေသခံတစ်ယောက် အစားအသောက်မရဘဲ ပျောက်နေပါတယ်။ ဧပြီ 2 ရက်နေ့က စစ်တွေမှာ စစ်ကောင်စီ ကမ္မဝါညှပ်ဆိုတဲ့ သတင်းနဲ့ သင်္ကြန်ကာလ အခါသမယ အာရက္ခပြည်သူတို့ လိုက်နာရဖို့ စည်းကမ်းချက် ခြောက်ချက်ကို အာရက္ခပြည်သူ့တော်လှန်ရေးအစိုးရ ထုတ်ပြန်လာပါတယ်။ ဖာဆန်စစ်ကောင်စီက ကရစ်လေနဲ့ နေ့စဉ်ရက်ဆက် တိုက်ခိုက်လို့ဟင်းကြောင်း ဧပြီ 5 ရက်နေ့မှာ အာရက္ခတပ်တော် ထုတ်ပြန်ပါတယ်။ ဧပြီ 5 ရက်နေ့က ပေါက်တောဒေသခံ ရေလုပ်သား 23 ယောက်ကို စစ်ကောင်စီ ဖမ်းဆီးလိုက်ပါတယ်။ တောင်ကုတ်မှာ စစ်ကျည်မိုင်းပေါက်ကွဲလို့ အမျိုးသားတစ်ယောက် ဒဏ်ရာရဆိုတဲ့ သတင်းတို့ပါ။ ယသတင်းတွေအပြင် တခြား ထူးခြားဖြစ်စဉ် ရခိုင်ပြည်တွင်း သတင်းတွေကိုလည်း မကြာခင်မှာ အပြည့်အစုံ နားထောင်ကြရဖို့ ရှိနေပါတယ်။ အခု အရင်ဆုံးအနေနဲ့ မမခိုင်ဒင်း စုစည်းထားတဲ့ တစ်ပတ်တာ ထူးခြားဖြစ်စဉ် ရခိုင်ပြည်တွင်း သတင်းတွေကို အရင်ဆုံး ပြပြပေးစေချင်ပါတယ်။ ဟုတ်ပါယ ကိုတညာဦး။ မတ်လ 31 ရက်နေ့ကနေ ဧပြီလ 6 ရက်နေ့အထိ တစ်ပတ်အတွင်း စုဆောင်းထားတဲ့ ပေတ သတင်းတွေထဲက အရင်ဆုံးတစ်ပုဒ်အနေနဲ့ ကျောက်ဖြူမြို့နယ် စွန်ချောင်း ကုန်ပွဲတော်ကို မတ်လ 31 ရက်နေ့ မိုးထ 9 နာရီကျော်မှာ မော်ရဲတိုက်နယ် ဝန်းနာရွှေရွာနားမှာ ကျောက်ချထားတဲ့ ဖာဆန်စစ်ကောင်စီတပ်၏ နေဗီတစ်စီးကနေ လက်နက်ကြီးနဲ့ ပစ်ခတ်ခဲ့လို့ စွန်ချောင်းကုန်ပွဲတော်က ရဟန်းတော်အရှင် အဒိစ္စ သက်တော် 32 နှစ်နဲ့ ဦးပိုင်ကျား 30 နှစ်တို့မှာ သေဆုံးခဲ့ရပြီး ယင်းရွာက ဆရာတော်ကြီး အရှင်ဇနိတ သက်တော် 74 နှစ်နဲ့ ကိုယ်ဝန်ရှင် ရှင်ဓမ္မနန္ဒ 12 နှစ်တို့အပြင် ဦးမောင်ထွေးမြ 45 နှစ်၊ ဒေါ်သန်းသန်းအေး 50 နှစ်နဲ့ အုန်းတောရွာက စစ်ရှောင်လာတဲ့ ဒေါ်ဖူးဖူးဝင်း 31 နှစ်၊ ကောင်းပေါ်လင်နာရွာသစ်က စစ်ရှောင်လာတဲ့ ဒေါ်သိန်းဟန်နု 55 နှစ်နဲ့ စွန်တမော်ရွာသစ်ရွာက စစ်ရှောင်လာတဲ့ မခင်မြအေး 16 နှစ်တို့မှာလည်း အသီးသီး ဒဏ်ရာရရှိလာပါတယ်။ ဆက်လက်ပြီး တောင်ကုတ်မြို့နယ် ဂုကာကုန်းရွာက ဒေါ်အောင်မြ 64 နှစ်စွာ မတ်လ 31 ရက်နေ့ မိုးထ 9 နာရီကျော်လောက်မှာ သူ၏လယ်ထဲကနေလို့ အပါဟဲစက်က တောင်ကို ထင်းခွေဖို့လာချိန် ယင်းနားမှာ ဖာဆန်စစ်ကောင်စီတပ် ထောင်ထားခဲ့တဲ့ စစ်ကျည်မိုင်းတစ်လုံးကို တနင်းမိမနာ ပေါက်ကွဲမှုဖြစ်လို့ ဘယ်ဖက်ခြေထောက် ခြေမျက်စိအောက်က ပြတ်ထွက်လာတဲ့ပိုင် ညာဖက်ခြေထောက်မှာလည်း ဒဏ်ရာ ပြင်းပြင်းထန်ထန် ရရှိလာပါတယ်။ အရာတစ်ပုဒ်ကတော့ ပုဏ္ဏားကျွန်းမြို့နယ်အတွင်း သောက်သုံးရေ ရှားပါးမှုဖြစ်နေတဲ့ နေရာတွေကို ပြည်တွင်းပြည်ပ အလှူရှင်တို့က လှူဒါန်းခဲ့တဲ့ လူတိနဲ့ မိမိတို့ ပုဏ္ဏားကျွန်းလူငယ်များအစည်းအရုံး PYA က အာရက္ခပြည်သူ့တော်လှန်ရေးအစိုးရနဲ့ ပူးပေါင်းပြီး သောက်သုံးရေ ရှားပါးမှုဖြစ်နေတဲ့ နေရာတွေကို တရလျာ ရေဂါလံ 6000 ကျိုးစား ဖြန့်ဝေလို့ ရှိနေတယ်လို့ PYA က မတ်လ 31 ရက်နေ့မှာ ထုတ်ပြန်ပါတယ်။ ဆက်လက်ပြီး ဧပြီ 1 ရက်နေ့ ည 10 နာရီအချိန်မှာ ဖာဆန်စစ်ကောင်စီတပ်ဖွဲ့ဝင် အင်အား 70 လောက်စွာ စစ်ကားသုံးစီးနဲ့ စစ်တွေမြို့တွင်း အင်အားပြ လာလာနေခါပနာ ညမထွက်ရအမိန့် ထုတ်ပြန်ခဲ့ပါတယ်။ အရာတစ်ပုဒ်ကတော့ မောင်တောမြို့နယ် မြောက်ပိုင်း သရအိုရွာက ဦးကြည်ယိုရာမင်း၏ 11 နှစ်အရွယ်သမီး အာဆာမီယာစွာ ဧပြီ 1 ရက်နေ့ ညစာဖက်က အင်္ဂါနေ့ ရွန်ဟီဇီဆိုင်ကို မုန့်ဝယ်ဖို့လာချိန် တရော်ဒင်းနဲ့ ဟက်ဇ်ဘိုလာနဲ့ အန်ဆန်အူလာတို့၏ ဓားပြတိုက် လုယက်သတ်ဖြတ်ခြင်းကို ခံခဲ့ရပါတယ်။ ဟုတ်ပါယ မမခိုင်ဒင်း။ ကျွန်တော် ပြပြချင်တဲ့ ထူးခြားဖြစ်စဉ် ရခိုင်ပြည်တွင်း သတင်းတွေကတော့ သောက်သုံးရေ အခက်အခဲနဲ့ ကြုံနေကြရတဲ့ တောင်ကုတ်မြို့နယ်ရှိ ရပ်ရွာတချို့က ဒေသခံတို့ကို အာရက္ခပြည်သူ့တော်လှန်ရေးအစိုးရ စည်ပင်ဌာနက သောက်သုံးရေ ထောက်ပံ့ပေးနေတဲ့ပိုင် တိုက်ပွဲကာလအတွင်း ပျက်စီးလာခဲ့တဲ့ ရေတွင်းရေကန်တွေကိုလည်း ပြန်လို့ ပြုပြင်ပေးလို့ဟင်းကြောင်း သိရှိရပါတယ်။ ဆက်လက်ပြီး အကြမ်းဖက် အစ္စလာမ်စစ်သွေးကြွ လက်နက်ကိုင်အဖွဲ့တိ သောင်းကျန်းနေတဲ့ မောင်တောမြို့နယ်မှာ ခင်ပရာရွာက ဦးအေးထွန်းမောင် 56 နှစ်စွာ ဧပြီလ 2 ရက်နေ့ ညစာက ရခိုင်လျှောက် ခွဆုံ မွတ်စလင် ရွာပြားဖက်သို့ ရွှေ့ပြောင်းလိုက်ရနီစွာကနေ သတင်းအစအနမရဘဲ ပျောက်လာခပါရေ။ မင်းပြားမြို့နယ်မှာ အောင်သာယာရပ်ကွက်က ဦးစိုးမောင်ဌေး 34 နှစ်စွာ ဧပြီ 2 ရက်နေ့ နေ့ခင်း 3 နာရီခွဲလောက်က မင်းပြားမြို့နယ် ကမ်းနီရွာဖက်က ရခိုင်လျှောက် ရောက်ပနာ မင်းပြားမြို့သို့ ပြန်လာရေအခါ ခွဆုံရွာအလွန်မှာ မင်းပြားဖက်က မောင်းလာရေ ဆိုင်ကယ်တစ်စီးနန့် တိုက်မိခလို့ နေရာမှာပင် ဂွင်ရှောင် သေဆုံးခကြောင်း သိရပါရေ။ အခုတစ်ခါတော့ စစ်တွေမြို့ကို အာရက္ခတပ်တော် တိုက်လာဖို့ကို ကြောက်လန့်နီရေ အဖက်ဆိုဒ် စစ်ကောင်စီစွာ ဧပြီ 2 ရက်နေ့ မွန်းတည့်ပိုင်းမှာ ဖုန်းကြီးအပါး 40 ပေါင်းပနာ ဒေသကွပ်ကဲမှု စစ်ဌာနချုပ် ဒကစ ထဲမှာ ကမ္မဝါ ညှပ်ခရေလို့ သိရပါရေ။ အရာတစ်ပုဒ်အနေနဲ့ အာရက္ခဒေသအတွင်း သင်္ကြန်ကာလအခါသမယမှာ အာရက္ခပြည်သူရို့ လိုက်နာရဖို့ လူစုလူဝေး ဖြစ်စေရေ သင်္ကြန်မဏ္ဍပ်တိ ပြုလုပ်လို့ ရေကစားစွာ မပြုလုပ်ရ၊ လူစုလူဝေး ဖြစ်စေရေ ရှိုးပွဲတိ ကျင်းပစွာတိ မပြုလုပ်ရ စသဖြင့် အပါအဝင် စည်းကမ်းချက် ခြောက် ချက်ကို အာရက္ခပြည်သူ့တော်လှန်ရေးအစိုးရက ဧပြီ 3 ရက်နေ့မှာ ထုတ်ပြန်လိုက်ပါရေ။ ဆက်လက်ပြီးကေ နိုင်ငံတစ်ဝန်း အပစ်ရပ်စဲကြောင်း စစ်ကောင်စီ ကြေညာထားရေ အဖက်ဆိုဒ် စစ်ကောင်စီစွာ တောင်ကုတ်မြို့နယ် စလူရွာကို ဧပြီ 4 ရက်နေ့ မွန်းတည့်စောစော 1 နာရီ မိနစ် 20 လောက်မှာ ဂျက်ဖိုက်တာနန့် ဗုံးသီး နှစ်လုံး ကြဲချ တိုက်ခိုက်ခရေအတွက် စလူရွာက ဒေါ်ကြူကြူ 36 နှစ်၊ ဒေါ်ပါနေ 40 နှစ်နန့် မောင်စိုးနိုင် 14 နှစ်ရို့မှာ ဒဏ်ရာရခပြီးကေ ခရစ်ယာန် ဘုရားကျောင်းတစ်ကျောင်းနန့် လူနေအိမ် သုံးဆောင်မှာလည်း တစ်စစီ ပြိုထွက်ပျက်စီးလာခပါရေ။ အရာတစ်ပုဒ်ကတော့ခါ တောင်ကုတ်မြို့နယ်တွင် ခေါ်ရွာက မောင်မောင်ခေတ်စိုး 13 နှစ်စွာ ဧပြီ 4 ရက်နေ့ နေ့ခင်း 11 နာရီ 30 အချိန်လောက်မှာ သူငယ်ချင်းဖြစ်သူ မောင်ရှိုင်းထက်အောင်နန့်တတူ ကျောင်းဆင်းလို့အလာမှာ အရန်က အဖက်ဆိုဒ် စစ်ကောင်စီတပ် စွဲပိုက်ခရေ ဗုံးသီးတစ်လုံးကို ထုကစားရာက ပေါက်ကွဲမှုဖြစ်ပနာ ညာဖက်လက်နန့် ဘယ်ဖက်လက် ပြတ်ထွက်လာပြီးကေ အူပွင့်လာပနာ သေဆုံးခရေပိုင် မောင်ရှိုင်းထက်အောင်မှာလည်း ဘယ်ဖက်ပေါင်၊ ညာဖက်လက်နန့် ဘယ်ဖက်လက်ရို့မှာ ဒဏ်ရာ ပြင်းပြင်းထန်ထန် ရခပါရေ။ ဆက်လက်ပြီးကေ ကျောက်ဖြူမြို့နယ်က စားနပ်ရိက္ခာတိ အရေးပေါ် လိုအပ်နီရေ စစ်ဘေးရှောင် နေရာ 10 ခုက အိမ်ထောင်စု 155 စု လူဦးရေ 629 ယောက်အတွက် လူတစ်ယောက်ကို ဆန် 5 ဗူးနှုန်းနန့် ဆန်တောင်း 290 တောင်း တန်ဖိုးငွေ 29 သိန်း 9 သောင်းကို အရေးပေါ် ကူညီနိုင်ခရေလို့ ရန်မာမီ ပရဟိတအဖွဲ့က ဧပြီ 4 ရက်နေ့မှာ ထုတ်ပြန်ပါရေ။ အရာတစ်ပုဒ်အနေနဲ့ မောင်တောဒေသအတွင်း အာရက္ခတပ်တော်က နယ်မြေရှင်းလင်းရေး လုပ်ခစွာမှာ ဧပြီ 4 ရက်နေ့ နေ့ခင်း 12 နာရီ 48 မိနစ်လောက်က ARSA အကြမ်းဖက်သမားတစ်ယောက်ကို လက်နက်ခဲယမ်းတချို့နန့်တတူ အသေဖမ်းမိခပါရေ။ ဟုတ်ပါယ မမီခိုင်တဲ့။ ဆက်လက်ပြီးကေလည်း အဖက်ဆိုဒ် စစ်ကောင်စီရေ သူရို့ကိုယ်တိုင် တစ်ဖက်သတ် အပစ်ရပ်ကြောင်း ကြေညာခရေ 2025 ခုနှစ် ဧပြီ 2 ရက်နေ့နန့် ယင်းနေ့မတိုင်ခင် ရက်တိမှာလည်း ရခိုင်ပြည် ကျောက်ဖြူမြို့နန့် စစ်တွေမြို့ ပတ်ဝန်းကျင်ဟိ အာရက္ခတပ်တော် တပ်ဖွဲ့ဝင်ရို့ကို လက်နက်ကြီး၊ ဒရုန်းဗုံး၊ လေကြောင်းနန့် စစ်သင်္ဘောတိက ပစ်ခတ်တိုက်ခိုက်စွာတိကို နေ့တိုင်း နေ့တိုင်း ဆက်တိုက် ပြုလုပ်နီကြောင်း အာရက္ခတပ်တော် AA က ဧပြီ 5 ရက်နေ့မှာ ထုတ်ပြန်ခပါရေ။ မြောက်ဦးမြို့ ကြက်ရိုးခ ရပ်ကွက်က ဦးစိုးရှင် 33 နှစ်နန့် ကိုထွန်းလင်းရှင် 28 နှစ်ရို့စွာ ဧပြီ 5 ရက်နေ့ နေ့ခင်း 3 နာရီ 35 မိနစ်မှာ ကြက်ရိုးခ ရပ်ကွက်မှာ နေထိုင်နီရေ မောင်စောဌေးစွာ ကြက်ရိုးခ ဘုန်းကြီးကျောင်းဟိ ကန်ဘောင်မှာ ငှားရာနေစဉ် စစ်ကျန်ဗုံးတစ်လုံးကို ကောက်ရလို့ ကန်ဘောင်ဘေးမှာ ထိုင်နေခဲ့တဲ့ ဦးစိုးရှင်နန့် ကိုထွန်းလင်းရှင်ရို့ နှစ်ယောက်ဘက်သို့ ဗုံးသီးကို ဝဲကမ်းလိုက်စဉ် ပေါက်ကွဲမှု ဖြစ်ပွားခလို့ ဦးစိုးရှင်နန့် ကိုထွန်းလင်းရှင်ရို့မှာ ဗုံးစတိ ထိမှန်ပနာ ခန္ဓာကိုယ်အနှံ့ ဒဏ်ရာ ပြင်းပြင်းထန်ထန် ရခပါရေ။ အခုတစ်ခါမှာတော့ ဧပြီ 5 ရက်နေ့ မွန်းတည့်ပိုင်းက ပေါက်တောမြို့နယ် မြင်းငိုကျွန်း ပင်လယ်ပြင်နားမှာ ဘုတ်သုံးစီးနန့် ငါးဖမ်းနီရေ ပေါက်တောမြို့နယ် စံတားမော် တောတန်းရွာက ဦးဦးမောင်ညွန့်၊ ဦးမောင်ညွန့်၊ ဦးမောင်သန်းဦး၊ ဦးရှင်းရှည်၊ ဦးကျော်သန်း၊ စံတားမော် မွတ်စလင်ရွာက မညောင်း၊ နုံမာ၊ စော်မင်း၊ ဘမောင်၊ ဗိုလ်ရှယ်ရာမောက်၊ ရော်ဖီ၊ လှရှည်၊ မာမောက်၊ အာဒူခလိုင်၊ မာမောက်ရော်ရှင်း၊ အာဒီတူ၊ ဆော်ရီ၊ ဒေါ်လာ၊ ဟိုင်ဒူလာမင်၊ အေဒါဘူ၊ RO5၊ ADT နန့် အန်ကန်လာရို့ကို ကုလားသင်ရွာ တောင်ဖက်ခြမ်း ပင်လယ်ပြင်မှာ ဟိန်းရေ အဖက်ဆိုဒ် စစ်ကောင်စီ နေဗီတစ်စီးက ဖမ်းဆီးပနာ ဘုတ်နန့်တတူ ကျောက်ဖြူဖက်သို့ ခေါ်ဆောင်လာခကြောင်း သိရပါရေ။ နောက်ဆုံးတစ်ပုဒ်အနေနဲ့ တောင်ကုတ်မြို့နယ် ဂရုဂါကုန်းရွာက ကိုဟိန်းမောင်စိုး 25 နှစ်စွာ ဧပြီ 6 ရက်နေ့ နေ့ခင်း 1 နာရီအချိန်လောက်က ဂရုဂါကုန်း ဆည်အပါဟဲစက်ကို ဟန်းရဖို့လာစဉ်မှာ ယင်းအနားမှာ စစ်ကောင်စီ ထောင်ထားခရေ စစ်ကျန်မိုင်း ပေါက်ကွဲမှု ဖြစ်ပွားခလို့ ညာဖက်လက်ညှိုး ပြတ်ထွက်လာပြီးကေ လက်ဖက်မှာလည်း ဒဏ်ရာ ရလာခကြောင်း သိရပါရေ။ ဟုတ်ပါရေ၊ ဒေတပတ်အတွက် ထူးခြား ဖြစ်စဉ် ရခိုင် ပြည်တွင်း သတင်းတိကတော့ ဒေလောက်ပါဗျာ။ အကျန်တော့ Arakan Princess Media က ထုတ်လွှင့် တင်ဆက်ပေးနီရေ သတင်း အစီအစဉ်တိကို နေ့စဉ်နေ့တိုင်း မွန်းတည့် 8 နာရီနန့် ညစာ 8 နာရီရို့မှာ Facebook, website, YouTube, Telegram Channel မှာလည်း ဝင်ရောက်ဖတ်ရှုနားထောင်နိုင်ပါရေ။ အာရက္ခပြည်သူပြည်သား မိဘညီအစ်ကိုမောင်နှမပေါင်းတို့ ကျန်းမာရွှင်လန်း စိတ်ဘဝတိ အေးချမ်းပြီးကေ အာရက္ခတစ်မျိုးသားလုံး မျှော်လင့်နေ၍ လွတ်ငြိမ်းအေးချမ်းစေဗန်ဝါဖို့ရေ အာရက္ခအဖနိုင်ငံတော်ကြီးကို ရောင်စုံပိုင်ဆိုင်နိုင်ကြပါစေကြောင်း အကျွန်တော် အာရက္ခပရိသတ်မီဒီယာ ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ပါရေ။ သတင်းတိကို အစကနေ အဆုံးထိ နားထောင်ပေးခလို့လည်း ကျေးဇူးအများကြီးတင်ပါရေ။